ສະບາຍດີທຸກຄົນເນາະ, ມື້ນີ້ກະເປັນມື້ສິ້ນປີເນາະ ວັນທີ 31 ມື້ອື່ນກະຄືຊິເປັນວັນທີ 1 ແລ້ວ, ເປັນມື້ທີ່ທຸກຄົນຕ້ອງມີການລຸ້ນວ່າຊິຖືກຫວຍບໍ່. ເປັນຂອງຄວາມຄິດຂອງຄົນຈົນເນາະ, ມີແຕ່ຫວັງວ່າຊິຖືກລາງວັນທີ 1 ຢູ່ຈັ່ງຊັ້ນລະ. ເພິ່ນວ່າຄວາມຄິດຄວາມຝັນກໍບໍ່ຄືລົງມືທຳເດ້. ຖ້າຄວາມຝັນມັນກໍໄດ້ແຕ່ຝັນ, ຖ້າບໍ່ລົງມືທຳມັນກໍບໍ່ມີວັນທີ່ຈະສຳເລັດໄດ້ເນາະ. ຄືກັນວ່າຄິດວ່າຢາກປູກຜັກ ຫຼືວ່າຄິດຢາກຫາເງິນ ແຕ່ວ່າບໍ່ໄປຫາ ມັນກໍບໍ່ມີເງິນເດ້. ຄິດຈະປູກຜັກ ບໍ່ປູກມັນບໍ່ໄດ້ກິນເດ້, ມີແຕ່ຄິດຢາກກິນ ຄິດຢາກປູກ. ເພາະສະນັ້ນແລ້ວ ຄວາມຄິດບໍ່ຄືການລົງມືທຳເນາະ. ຄິດຢາກໄປຫານັ້ນ ຄິດຢາກໄປຫານີ້ ແຕ່ບໍ່ໄປມັນກະບໍ່ສຳເລັດເນາະ. ນີ້ຄືຂ້ອຍຢາກກິນໄຂ່ມົດແດງເນາະ, ນີ້ມາຮອດແລ້ວກໍຊິມີມົດແດງ ນີ້ໄຂ່ເບິ່ງພ້ອມວ່າຊັ້ນ. ມີໄຂ່ພ້ອມເດ້, ໄຂ່ຫຼາຍເຕີບ ຊິໜັກໆຢູ່ໃນຫັ້ນ ມັນເປັນໄຂ່ ໄຂ່ໜ້ອຍພີ່ນ້ອງ ໄຂ່ຝາກ ຫຼາຍຮັງຢູ່ພຸ້ນ ມົດເຕັມມືເລີຍວ່າ. ຄິດຮອດບັນຍາກາດໝູ່ບ້ານ ແຕ່ວ່າທາງນີ້ກະ ຢູ່ທາງກຸງເທບນີ້ກະມີອາຫານການກິນຫຼາຍຢ່າງຄືກັນ. ແບບບ້ານເຮົາຊຸມື້ນີ້ມັນເຂົ້າເຖິງເບິດທຸກຢ່າງນະ, ບໍ່ວ່າຊິເປັນການຂາຍອອນລາຍ ຄ້າຂາຍເນາະ ທຸກຢ່າງມີຂາຍຊຸມື້ນີ້. ບໍ່ໄດ້ລຳບາກພໍ່ແມ່ພີ່ນ້ອງທາງບ້ານໄດ້ຝາກມາໃຫ້ຄືເກົ່າ, ຢາກຫຍັງກໍຕ້ອງໃຫ້ພໍ່ແມ່ພີ່ນ້ອງຝາກມາ. ເມື່ອກ່ອນນະ ໄຂ່ມົດແດງ ໜໍ່ໄມ້ ບໍ່ ຫອຍ ປູ ປາ ກົບ ຂຽດ. ຊຸມື້ນີ້ຢູ່ກຸງເທບນີ້ມັນມີທຸກຢ່າງ, ການຄ້າຂາຍອອນລາຍອາດຊິງ່າຍກວ່າໃຫ້ພໍ່ແມ່ຝາກມາໃຫ້, ມັນຊິບໍ່ເປັນການເສຍເວລາຂອງເພິ່ນເນາະ. ບາງເທື່ອ ກວ່າເພິ່ນຊິເອົາເວລາມາວ່າງ ທາງບ້ານເພິ່ນກໍລຳບາກພໍແຮງແລ້ວຫັ້ນນະ. ເສຍຄ່ານ້ຳມູກນ້ຳມັນ ເວລາ ຄ່າດ່ານ ຄ່າຫຍັງ ກວ່າຊິຝາກແລ້ວມັນກໍຊິເບິດ. ບາງທີ ບໍ່ວ່າບາງທີດອກ ມັນເບິດຫຼາຍກວ່າພີ່ນ້ອງ, ເບິດຫຼາຍກວ່າທີ່ຈະເຮົາມາສັ່ງເອົາໃນອອນລາຍ. ເຂົາຂາຍລາຄາສົ່ງມັນກໍບໍ່ຖືກ ບໍ່ແພງປານໃດນະ, ລາຄາຈັບຕ້ອງໄດ້ ພໍກິນພໍໄປມາໄດ້. ຄືຂ້ອຍກໍໄດ້ຂາຍຂອງອອນລາຍບາງຢ່າງບາງສ່ວນ ອາຫານການກິນ ມີຫຼາຍຢ່າງຫຼາຍແນວຢູ່ເນາະ, ບໍ່ວ່າຊິເປັນຫອຍ ກຸ້ງ ຊິວ ປູ ປາ ໄຂ່ມົດອອກມົດແດງ ແມງອອກແມງມັນເນາະ, ກໍໄດ້ຂາຍໄປທາງອອນລາຍຢູ່. ແຕ່ວ່າບໍ່ຄ່ອຍມີເວລາຊິມາໂພສປານໃດ ຊ່ວງນີ້ງານຫຼາຍ. ນີ້ກໍສິ້ນປີນີ້ກໍຄືຊິເບິດງານ ກໍຊິໄດ້ກັບມາໂພສອີກຄັ້ງໜຶ່ງເນາະ. ເພື່ອເປັນລາຍໄດ້ກໍບໍ່ໄດ້ຫຼາຍດອກ ເທື່ອລະ 10 ບາດກໍມີ 20 ບາດ 30 ບາດນີ້ ຫຼາຍສຸດກໍຊິໄດ້ປະມານນີ້ແຫຼະ ຕໍ່ຊິ້ນຕໍ່ອັນ ກໍບໍ່ໄດ້ກຳໄລຫຼາຍ ແຕ່ວ່າກໍເຮັດໄປດີກວ່າເຮົານອນຫຼິ້ນໂທລະສັບຊື່ໆ ວ່າຊັ້ນຊະ ໃຫ້ມັນມີປະໂຫຍດເລັກນ້ອຍກໍຍັງດີ ໄດ້ 5 ປະສົມ 10. ເພິ່ນວ່າການທີ່ເຮົາຫາເງິນເກັ່ງ ຫາມື້ໄດ້ມື້ 1000 2000 ມັນກໍບໍ່ຄືໄປການປະຢັດໄດ້ເດ້. ເກັບໄດ້ມື້ລະ 10 ລະ 20 ນີ້ເປັນສິ່ງທີ່ດີທີ່ສຸດເນາະ, ເກັບໄວ້ລວບລວມໄດ້ ບ້ານນ້ອຍໂຮມບ້ານໃຫຍ່ ບ້ານໃຫຍ່ໂຮມບ້ານນ້ອຍ ມັນກໍຊິຫຼາຍໄປເອງ ເພິ່ນວ່າ. ຖ້າວ່າເຮົາຫາໄດ້ມື້ໜຶ່ງ ມື້ລະ 1000 ຢູ່ ແຕ່ວ່າໃຊ້ 2000 ບາງຄົນກໍເປັນໜີ້ກໍມີເດ້. ແຕ່ວ່າຂ້ອຍບໍ່ມີຄຳວ່າໜີ້ດອກ ແຕ່ກໍມີບໍ່ຫຼາຍ ມີນີ້ແຫຼະ ເກັບເອົາມື້ລະ 20 ບາດ 30 ບາດນີ້ແຫຼະ ເຫຼືອກິນເຫຼືອໃຊ້ ເຫຼືອການໃຊ້ຈ່າຍທຸກສິ່ງທຸກຢ່າງ ກໍໄດ້ເກັບໄດ້ກຳຢູ່ເນາະ. ສະບາຍດີປີໃໝ່ເດີສູ່ຜູ້ສູ່ຄົນ ຂໍໃຫ້ສູ່ຜູ້ສູ່ຄົນທີ່ເບິ່ງມາຮອດນີ້ ກໍຂໍໃຫ້ຢູ່ດີມີແຮງ ສູ່ຜູ້ສູ່ຄົນຖືກຫວຍລາງວັນທີ 1 ເດີ ຝາກໄວ້ສັກໜ້ອຍໜຶ່ງເນາະ ຢູ່ດີມີແຮງ.